ରାଷ୍ଟ୍ରବନ୍ଧୁ ସ୍ୱର୍ଣ୍ଣଗିରି ବିଶ୍ୱେଶ୍ୱର ଆମ ଦେଶ ହେଉଛି ଭାରତ। ଭାରତ ଆମର ମାଟି। এই ମାଟିରେ ଆମେ ଜନ୍ମଗ୍ରହଣ କରିଛୁ। এই ଦେଶ ପାଇଁ କେତେ ବିପ୍ଳବୀ କେତେ ମହାପୁରୁଷମାନଙ୍କର ଜୀବନ ବଳି ଦେଇଛନ୍ତି। ଆମ ଦେଶ ପାଇଁ କେତେ ମହତ୍ଵ ରଖି ସେ ଯାଇଛନ୍ତି। ସେଥିପାଇଁ ଦର୍ଶକବନ୍ଧୁ ମୁଁ ଆପଣଙ୍କୁ ଗୋଟେ ଅନୁରୋଧ କରିବି, ଆମ ଦେଶ ଆମ ଭାରତ ମାଟି ଆମ ଓଡ଼ିଆ ଜାତିର ପରମ୍ପରା ତ୍ରିରଙ୍ଗା ପତାକା ତାଙ୍କୁ ଟିକେ ଆମେ ସଲାମ ଜଣାଇବା। ବର୍ତ୍ତମାନ ଦର୍ଶକବନ୍ଧୁ ଗୋଟେ 2 ମିନିଟ୍ ପାଇଁ ସମସ୍ତେ ଟିକେ ଉଠି ପଡ଼ନ୍ତୁ ଆଉ ତ୍ରିରଙ୍ଗା ପତାକାକୁ ସଲାମ କରି ଆମେ ଜାତୀୟ ସଙ୍ଗୀତ ଗାନ କରିବା। ପ୍ଲିଜ ମାନେ 2 ମିନିଟ୍ ଉଠି ପଡ଼ନ୍ତୁ। खाना टिक्के साथ ही छिया उतर सलाम करो तिरंगा पताका जय जय भारत माता सलाम करो तिरंगा पताका भारत माता सलाम करो तिरंगा पताका।
जय जय भारत माता सलाम करो तिरंगा पताका जय जवान जय किसान समीरे में तोहरी सतान जय जवान जय किसान समीरे में तोहरी सतान कौकी पुतो भई गाथा जय जय भारत माता सलाम करो तिरंगा पताका जय जय भारत माता सलाम करो तिरंगा पताका पताका